ཚང་མ་ལ་ཇུ་ལེ། ཏེ་ནེ་ཨི་སང་ང་རེ་བ་རག་ཨི་སང་ང་ཏང་བི་ཌིའོ་གཉིས་ཡོད་པིན་ཧ་ལ། ཏེ་གཉིས་ཀ་ཉེ་རང་ཚང་མ་ལྡེ་མོ་ཅོས་ཏེ་ལྟས་ཏེ་ཡོད་འགྲོ། ཏེ་ནེ་ཀ་ན་ང་ཏང་ basics of trigonometry། ཏེ་ནེ་ང་ཏང་ཀ་ན་ང་ཏང་ཕོར་མུ་ལཱས་ཀུན་ང་ཏང་ཀ་ཟུག་རིག་ཡིད་དུ་ཅོ་ཨིན། ཧེག་ཟ་གོན་ཅིག་ཅིག་བཞག་སྟེ་ང་ཏང་ཕོར་མུ་ལཱས་ཙམ་རིག་ཡིད་དུ་ལུས་འདུག་ཟེར་ཁན་ཚང་མ་ང་ཏང་སིལ་ཏེ་ནོག་ཧ་ལ། ཏེ་ནེ་ད་ང་ཏང་ཨ་ན་ཧེག་ཟ་གོན་ཡུས་ཅོས་ཏེ་ང་ཏང་ཕོར་མུ་ལཱས་ཙམ་ཞིག་ཡོད་པིན་ཟེར་ན་ 45 ཕོར་མུ་ལཱས་རིག་ཡོད་པིན་ཧ་ལ། ཏེ་ནེ་འོ་ན་ཕོར་མུ་ལཱས་གུན་ད་ང་ཏང་ཨི་དག་ས་ང་ཏང་ཨེག་སར་སའིཛ་གུན་ནི་ནང་མ་ཡུས་ཕུལ་གལ་ཏེ་ཉེ་རང་གུན་ནི་ལྡེ་མོ་ཅོས་ཏེ་ལྟས་ཏེ་ཡོད་ན་ཡིད་དུ་ཡོད་ན་ཏེ་ནེ་ཨི་ཨེག་སར་སའིཛ་ཅོ་ལ་ཅིག་ཤེས་ལ་མོ་ཆ་ཅེས་ནོག་ཧ་ལ། ཏེ་ནེ་ད་གོ་མ་ཅང་མ་ཟེར་ར་ང་ཏང་ཨི་ད་སི་ཊཱརཊ་ཅོ་ཨིན་ཨེག་སར་སའིཛ་པོ་ང་ཏི་ཧ་ལ། ཨེག་སར་སའིཛ་ 8.1 པོ་སི་ཊཱརཊ་ཅོ་ན། ཏེ་ནེ་ཨི་ན་དུ་ཕརསྚ་ཀུའེ་ཤན་པོ་ཟེར་ཏེ་འདུག། ཏེ་ནེ་ in triangle ABC, right angle at B ལོ། ཨི་ཊྲའི་ཨེང་གལ་པོ་ཧ་ལ་ཨི་ཊྲའི་ཨེང་གལ་ ABC ཁོའི་ཊྲའི་ཨེང་གལ་ཅི་ཀ་ཟུག་ཞུ་ལོ། ABC ཞིག་ཡོད་ལོ་གོ། ཀ་བོ་རའིཊ་ཨེང་གལ་ཡོད་ B ཀ། B ཀ་ right angled at B ཟེར་ཏོ། རའིཊ་ཨེང་གལ་ག་ཀ་ཡོད་ཟེར་ན་ཨེང་གལ་ B ཀ་ཁོ་རའིཊ་ཨེང་གལ་ཡོད་ཟེར་ཏེ་ནོག་ཧ་ལ། ཏེ་ནེ་ཁོའི་སའིཛ་གུན་ད་གི་ཝན་འདུག། AB is equal to 24 centimeter and BC is equal to 7 centimeter ཟེར་ཏེ་འདུག་ཧ་ལ། ད་ཨི་ངོ་ད་ཟོ་ཅིག་ཏངས། ཏེ་ནེ་ང་ཏང་ཅི་ཕིང་ཅེས་འདུག་ཟེར་ན་ sine A cos A ཕིང་ཅེས་འདུག་ཧ་ལ། ད་གོ་མ་ད་ཅང་མ་ཟེར་ར་ང་ཏང་སོ་ལུ་ཤན་པོ་ག་ཟུག་ཞིག་བྲི་ཡ་ནོག་ཟེར་ན་གོ་མ་ད་ཅང་མ་ཟེར་ཁོའི་ཊྲའི་ཨེང་གལ་ག་ཟུག་ཞིག་ལོ་ཟུག་ཞིག་ཅིག་ཅོས། ཏེ་ཡང་གི་ཝན་ཅི་འདུག་ཏེ་ཚང་མ་ཅབ་ལྟས་ཀྱག་ཧ་ལ། ལྟས་ཏེ་སྟིང་ནེ་ཏེ་ནེ་ད་ཅི་ཅོ་ཡ་ནོག་ཟེར་ན་ sine A ད་ང་ཏང་ཚང་མའི་སང་ཉམ་པོ་ཨིམ་པོར་ཊེནཊ་ང་ཏང་ཨིམ་པོར་ཊེནཊ་པོ་ཅི་ནོག་ཟེར་ན་གོ་མ་ལྟ་ཅེས་ཀྱི་ཁོ་ཀ་ཨེང་གལ་ལི་ཀ་འདུག། ཕོར་ཨེག་ཛམ་པལ་ཨི་ཀ་དང་ sine A ལོ་ཨེང་གལ་ཀས་ཨེང་གལ་A། ཨེང་གལ་ A ཀ་ནེ་འདུག་ང་ཏང་ཨེང་གལ་ A ང་ཏང་ཨི་ཀ་ནེ་འདུག། ཨེང་གལ་ A ང་ཏང་ཨི་འདུག། ཨི་ཨེང་གལ་ A sine A ཕིང་ཅེས་ཨིན་ལོ་ཧ་ལ། ཏེ་གོ་མ་ད་ལྟ་བི་ཅི་ང་ཏང་ཅབ་སའིཌ་ང་ཏང་ཨེང་གལ་པོ་པ་ཏ་ཡོད་ན་ side opposite to the angle ང་ཏང་ཅི་ཨིན་པར་པེན་ཌི་ཀུ་ལར་ཨིན། ཏེ་ནེ་ཡོག་པོ་ང་ཏང་བེས་ཨིན། ཏེ་ལོང་གེསྚ་སའིཌ་པོ་ཧའི་པོ་ཊེ་ནུས་ནོག་ཟེར་ང་མོ་ཚང་མ་པ་ཏ་ཨིན་ནོག་ཧ་ལ། ལྡེ་མོ་ཅོས་ཏེ་ཧ་གོ་ཏེ་ཡོད་ཧ་གོ་ཏེ་མེད་ན་ཨིན་ན་ང་ནི་བི་ཌིའོ་ན་ལྡེ་མོ་ཅོས་ཏེ་ཧ་གོ་ཅོས་ཏེ་སིལ་ལྟོས་ཧ་གོ་ལེ། ཏེ་ནེ་ཡང་ཧ་མ་གོ་ན་ཏེ་ནེ་ཀོ་མེནཊ་ཅོས་ཏེ་ཟུག་ཅོ་ནང་འགྲིག་ཏེ་ནོག། ཏེ་ནེ་ཡང་ང་ཏང་ཅི་ལོ་ཟེར་ན་ད་ཅང་མ་ཟེར་ར་ང་ཏང་ sine A ཙོལ་ལོ་ཧ་ལ། ཏེ་ནེ་ sine A ང་ཏང་སིལ་ཏེ་ནོག་ཅི་ཡོད་ང་ཏང་པཎྜི་ཏ་པྲ་ཐི་བི་པྲ་སཱད་ཧར་ཧར་བོ་ལེ་ཟེར་ཏེ་སིལ་ཏེ་ནོག་ཧ་ལ། ཏེ་ཀ་ན་ sine A ན་ཕོར་མུ་ལ་ཅི་ནོག། sine P by H མ་ན་ཧ་ལ། P by H ནོག། ཏེ་ནེ་ P by H ཟེར་སྤག་ཨི་ཀ་ང་ཏང་ཅབ་ལྟོས་ཧ་ལ། P by H པར་པེན་ཌི་ཀུ་ལར་མ་ཏང་ཀ་ཨི་བོ་7 མེད་ན་ཧ་ལ། འོ་ན་ཙོ་ཧའི་པོ་ཊེ་ནུས་པོ་ཙམ་མེད། ཧའི་པོ་ཊེ་ནུས་པོ་པ་ཏ་མེད། ང་ཏང་ཅི་ཡོད་ཟེར་ཁན་པ་ཏ་མེད། ད་ང་ཏང་ཊྲའི་ཨེང་གལ་ཅིག་ཨི་བོ་ཟུག་གུན་ཕིང་ཅེས་སི་ཕེ་ལ་སའིཌ་གསུམ་ཀ་ཡོང་གོས་ས་ནོག་ཧ་ལ། ཏེ་སའིཌ་ཅིག་གསུམ་ཀ་མེད་ན་ང་ཏང་ཅི་ཅོ་གོས་ས་ནོག། ཏེ་ནེ་ང་ཏང་སོ་ལུ་ཤན་ན་ལོན་ཅིག་སྟེ་སྟེབ་བའི་སྟེབ་ཟེར་གོས་ས་ནོག་ཧ་ལ། By using Pythagoras theorem, Pythagoras theorem ང་ཏང་ཡུས་ཅོ་མེད་ད་ཧ་ལ། Pythagoras theorem ན་ཅི་ཅོད། ང་ཏང་ longest side ཀ་ square is equal to BC ཀ་ square plus AB ཀ་ square ཟེར་ཅིག་ཅོ་མེད་ད་ཧ་ལ། འོ་དོ་ཅོ་ཅེས། ཏེ་ནེ་ང་ཏང་ཅི་སོང་ཟེར་ན་ which is equal to ཏེ་ནེ་ BC ཙམ་འདུག། BC བོ་ང་ཏང་འདུག་ 7 འདུག། 7 ཀ་ square plus AB ཙམ་འདུག་ང་ཏང་ཟེར་ན་ 24 འདུག་ཧ་ལ། 24 ཀ་ whole square ཏང་ཅེས། ཏེ་ནེ་ང་ཏང་ཚང་མ་པ་ཏ་ཨིན་ནོག་གི་ 7 ཀ་ square 7, 7 ཀ་ square ཨིན་ནོག། ང་ཏང་ 7 7 ཟ་ 49 ཨིན་ནོག། plus 24 ཀ་ square ང་ཏང་ཙམ་ཆ་ནོག། 576 ཆ་ནོག་ཧ་ལ། ཏེ་ 576 AC བོ་ཨིན་ང་རུལ་ལ་ཏང་ན་ང་ཏང་ཙམ་ཆིག་ཀྱག་ཟེར་ན་ཨི་བོའི་སམ་པོ་ཆིག་ཀྱག་ང་ཏང་ལེ་ 625 ཆིག་ཀྱག། Which is equal to ཅི་བོའི་རུལ་ཨིན་ནོག། ཡོ་ 25 ཨིན་ན་ཀཊ་སོང་པ། ཏེ་ནེ་ང་ཏང་ AC is equal to 25 ཡོངས་ཏེ་ནོག་ཧ་ལ། AC is equal to ང་ཏང་ 25། AC བོ་ཀ་ནེ་ longest side མེད་ན་ཡོ་ 25 ཡོངས་ཏེ་ནོག་ཧ་གོ་ལེ། ཏེ་ནེ་ཟུག་ཕིང་ཅེས། ཏེ་ནེ་འོ་ན་ཙོགས་ལ་ཏེ་ནེ་ང་ཏང་པར་པེན་ཌི་ཀུ་ལར་བོ་དག་ས་ང་ཏང་ཙམ་ཐོབ། པར་པེན་ཌི་ཀུ་ལར་བོ་ཙམ་འདུག་ཟེར་ན་ 7 འདུག་ཧ་ལ། 7 centimeter, 7 divided by hypotenuse བོ་ཙམ་འདུག། 25 འདུག་ཧ་ལ། འོ་ན་ཙོགས་ལ་ང་ཏང་ sine A མན་པ་ང་ཏང་ཅི་ཕིང་ལོ། cos A ཡང་ཕིང་ལོ་ཧ་ལ། cos A ཕིང་ཟེར་པ་ཚང་མ་ cos A ཙམ་ནོག། B by H མ་ན་ཧ་ལ། ཏེ་ང་ལ་ང་ཏང་ཕོར་མུ་ལ་ལྡེ་མོ་ཅིག་སིལ་ཏེ་ཡོད་ན། ཏེ་ནེ་ B བོ་ང་ཏང་ཅི་ནོག་ཟེར་ན་བེས་ནོག། བེས་བོ་ 24 འདུག། ཏེ་ནེ་ང་ཏང་ཧའི་པོ་ཊེ་ནུས་བོ་ 25 འདུག། ཏེ་ནེ་ཨིན་ན་ཟུག་གི་ཕིང་ང་ཏང་གལ་ཏེ་སྐབས་ཁོའི་སའིཌ་གསུམ་ཀ་པ་ཏ་ཡོད་ན་མེན་ཐིང་བོ་ནོག། ཨི་ཀ་གོ་མ་ཀ་ཨེང་གལ་བོ་འདུག་ཙལ་ཅེས། ཏེ་ནེ་ཨེང་གལ་བོ་པ་ཏ་ཆ་ན་ང་ཏང་སའིཌ་ཚང་མ་ཙལ་ཅེས། ཏེ་ནེ་ཏེ་སྟིང་ནེ་ད་ཕོར་མུ་ལ་ཡིད་དུ་ཅབ་ཡོད་ན་པོ་ཅབ་པུཊ་ཅོ་ཨིན་ཆ་ཅེས། ཧ་གོ་མ་གོ་ལེ་ཧ་ལ། འོ་ཞིག་འདུག་ས། ཏེ་སྟིང་ནེ་ཡང་ང་ཏང་ཅི་འདུག། ཏེ་ནེ་སེ་ཀེནཌ་ཀུའེ་ཤན་བོ་ཅི་འདུག་ཟེར་ན་ཧ་ལ། སེ་ཀེནཌ་ཀུའེ་ཤན་བོ་འདུག། In a given figure ལོ། ཨི་ཕི་གར་བོའི་ནང་ find tan P minus cot R ཕིང་ལོ་ཧ་ལ། ད་གོ་མ་ད་ང་ཏང་ཅི་ཀུའེ་ཤན་ཅིག་ཅི་ནང་ ཚང་མའི་སང་ལཱསྚ་པོ་ང་ཏང་མེན་ཨིམ་པོར་ཊེན་ཐིང་པོ་ག་ཅི་ཅོ་དགོས་ས་ནོག་ཟེར་ན་ང་ཏང་ཨེང་གལ་བོ་ལྟ་དགོས་ས་ནོག་ཧ་ལ། ཏེ་ནེ་ཨི་ཀ་ཅི་ལོ་ཟེར་ན་ང་ཏང་ཨི་ཀ་ཅི་དུག་ཟེར་ན་ཊེན་པི་ལོ་ཧ་ལ། ཊེན་པི། པི་བོ་ཅི་ཟེར་ཏེ་ནོག་ཨེང་གལ་བོ་ཟེར་ཏེ་མ་ན་ང་ཏང་པི་ཟེར་པ་ང་ཏང་ཨི་ཨེང་གལ་བོ་སོང་ཨི་ཨེང་གལ་སོང་ཏེ་ནོག་ས། ཏེ་ཨི་ཨེང་གལ་ཟེར་པ་སའིཌ་ཨོ་པོ་ཟིཊ་ཊུ་ཨི་ཨེང་གལ་ལེད་ཁན་བོ་ང་ཏང་ཅི་ཟེར་པར་པེན་ཌི་ཀུ་ལར་ཟེར་མེད་ད་ཧ་ལ། ང་ཏང་ཨི་སའིཌ་པོ་ལྟ་དགོས། ཨི་སའིཌ་པོ་ནི་དུག་ཅོ་དགོས། ཏེ་སྟིང་ནེ་ཡང་ང་ཏང་ཅི་དུག་ཟེར་ན་ཏེ་ནེ་ཡང་ང་ཏང་ཅི་དུག་ཟེར་ན་ཀོཊ་ཨར་ལོ། ཀོཊ་ཨར་ཟེར་པ་སང་ན་ཀོཊ་ཨར་ཨེང་གལ་བོ་ག་ནོག་ཨི་ཨེང་གལ་ནོག། ཏེ་ཨི་པར་པེན་ཌི་ཀུ་ལར་ཨི་བོ་དུག་ནོག་ཧ་ལ། ཏེ་ནེ་མ་ལབ་པོ་ང་ཏང་ང་ཅི་ཅོ་དགོས་ཏེ་ནོག་ཟེར་ན་གོ་མ་ཏ་ཅང་མ་ཟེར་ར་ང་ཏང་ག་ཟུག་ཀན་སི་ཌར་ཅོ་དགོས་ས་ནོག་ཟེར་ན་ཨི་ཊྲ་ཡེང་གལ་བོ་ཀན་སི་ཌར་ཅོ་དགོས་ས། ཨི་པི་ཨེང་གལ་བོ་ཀན་སི་ཌར་ཅོ་དགོས་ས་ནོག་ཧ་ལ། ཨི་ཨེང་གལ་བོ་ཀན་སི་ཌར་ཅོ་དགོས་པ་སང་ན་ཏེ་ནེ་ཨི་བོ་ཁོའི་བེས་པོ་ང་ཏང་པ་ཏ་ནོག་ག་བོ་12་དུག། ཏེ་ནེ་ཁོའི་ང་ཏང་ཧའི་པོ་ཊེ་ནུས་པོ་ང་ཏང་དུག་13་དུག། ཏ་མ་ག་ང་ཏང་ཅི་པ་ཏ་མི་ནུག་ཟེར་ན་ཁོའི་པར་པེན་ཌི་ཀུ་ལར་བོ་པ་ཏ་མི་ནུག་ཧ་ལ། པར་པེན་ཌི་ཀུ་ལར་བོ་པ་ཏ་མེད་ད་ང་ཏང་ག་ཟུག་ཅིག་ང་ཏང་ཚང་མ་ང་ལ་པ་ཏ་ནོག། གོ་མ་ང་ཏང་ཅི་རེད་གོ་མ་ང་ཏང་ནམ་ཞིག་ག་ང་ཏང་བྲིས་ཙ་ནེ་གོ་མ་ལ་མོ་ཅོས་བྲི་དགོས་ས་ནོག་ཧེ། གོ་མ་ག་ཟུག་བྲི་དགོས་ས་ཅི་ཟེར་ཅིག་བྲི་དགོས་ས་ནོག་ཟེར་ན། By using ཧ་ལ། By using Pythagoras theorem. Pythagoras theorem ཨིན་ན་ང་ཀ་ན་ང་ཏང་ང་ཨི་བེ་ཅི་ལོ་ལོང་གེསྚ་སའིཌ་པོ་ཀ་སོང་13་ཀ་སྐོར་མ་སོང་ཧ་ལ། ཏེ་ནེ་13་ཀ་སྐོར་is equal to་12་ཀ་སྐོར་plus base perpendicular ཀ་སྐོར། Perpendicular བོ་ཅི་དུག QR ཀ་སྐོར་མི་ནོག། འོ་དོ་ཅབ་ཅོ་ཅེས། ཏེ་སྟིང་ནེ་ང་ཏང་QR ཀ་སྐོར which is equal to་13་ཀ་སྐོར minus་12་ཀ་སྐོར which is equal to ང་ཏང་ཙམ་ཡོད་13་ཀ་སྐོར་ས་ནོག་169་མ་ནོག་ཧ་ལ། minus་12་ཀ་སྐོར་144་སོང་ཏེ་ནོག། ཏེ་ནེ་རུཊ་བཏང་པ་སང་ན་which is equal to ང་ཏང་ཙམ་ཡོད་25་མ་ཡོང་ས། 25་སོང་སྟེ་ནོག། ཏེ་ནེ་ཏེ་སྟིང་ནེ་ང་ཏང་ཅི་ཅོ་ཡོང་ཟེར་ན་ཏེ་ནེ་ཨི་QR ཟེར་པ་ཨི་སྐོར་བོ་ང་ཏང་ཨི་ངོ་ཁྱེར་ན་5 5 ཟ་25། མ་ལབ་QR བོ་ང་ཏང་ཙམ་སོང་ཟེར་ན་5་ཡོང་སྟེ་ནོག་ཧ་ལ། ཏེ་ནེ་ང་ཏང་ཨི་སའིཌ་པོ་ཙམ་ཐོབ་ཟེར་ན་ཨི་ང་ཏང་5་ཐོབ། ད་གོ་མ་ད་ཅང་མ་ཟེར་ར་ང་ཏང་ཅི་ཅོ་དགོས་ས་ཅི་ཕིང་དགོས་ས་ནོག་ཟེར་ན་10P། 10P ཟེར་ན་ད་སང་ད་ང་ལ་པ་ཏ་10་ཨི་ཅིན། P by B མེད་ན་ཧ་ལ། P by B ནོག། ཏེ་ནེ་ང་ལ་ང་ཏི་ན་པར་པེན་ཌི་ཀུ་ལར་བོ་ང་ཏང་ཅི་ཡོད། པར་པེན་ཌི་ཀུ་ལར་སའིཌ་ཨི་ཊྲ་ཡེང་གལ་ལི་ཨེང་གལ་བོ་ཡོད་མ་ན་ཏེ་ནེ་སའིཌ་ཨོ་པོ་ཟིཊ་ཊུ་ཡོད་ཁན་བོ་ཅི་ཡོད་ང་ཏང་པར་པེན་ཌི་ཀུ་ལར་ཟེར་ན་མེད་ད། ཏེ་ནེ་ཀ་བོ་ང་ཏང་5་ཡོད། ཏེ་ནེ་ང་ཏང་བེས་པོ་ཀ་ནོག་12་ནོག། ཡོད་ནོག་ཧ་ལ། འོ་དོ་བཏང་ཅེས། ཏེ་སྟིང་ནེ་ཡང་ང་ཏང་ཅི་ཕིང་ཅེས་དུག་ཟེར་ན་ཀོཊ། ཀོཊ་ཨར་ཕིང་ཅེས་དུག་ས། ཀོཊ་ཨར་ཟེར་པ་ཡང་ཅི་སོང་ང་ཏང་ཨི་ཊྲ་ཡེང་གལ་བོ་ནེན་ཧ་ལ། ཨི་ཊྲ་ཡེང་གལ་བོ་ནེན་ན་ཅི་དུག་ཟེར་ན་ཨི་ཟུག་ཅི་ཏེ་ཨི་ཊྲ་ཡེང་གལ་བོ་ནེན་ཅེས། ཏེ་ནེ་ཨི་བེ་ང་ཏང་ཡ་ལེ་མོ་ཅི་ཏེ་ཅི་ཡི་དུག་ཅོ་ས་ནོག་ཟེར་ན་ང་ཏང་སང་ང་ཏང་ཨི་ཀ་ན་ཊྲ་ཡེང་གལ་ཅིག་ཅིག་པེ་ཅི་དུག་10P་དུག་ཡང་ཅིག་གི་ཨར་མི་ནོག། ཏེ་ཀ་ཁོའི་པར་པེན་ཌི་ཀུ་ལར་ལང་ཅི་ཚང་མ་ཅེན་ཇ་ཆ་ནོག་ཧེ། ཏེ་བ་ང་ཏང་ཡུ་དུག་པ་ཧ་ལ་ཟེར་ན་ཁ་རང་ཅེན་ཇ་ཆ་ནོག་པ་ཏེ་འོག་མ་ག་ལད་ཆ་ནོག། ཏེ་བ་ལེ་མོ་ཅོས་ཏེ་ལྟོས་ང་ལ་ཀོ་ཤན་བོ་ཅི་བཏང་སེ་དུག་ཟེར་ཅིག། ད་སང་ང་ཏང་ཨར་བཏང་སེ་མེད་ད། ཨར་བཏང་པ་སང་ན་PQR ཀ་ན་ང་ཏང་ཨི་ཨེང་གལ་ཨི་བེ་པར་པེན་ཌི་ཀུ་ལར་བོ་ང་ཏང་ཙམ་སོང་ཨི་12་སོང་ཏེ་མ་ན། ཏེ་ནེ་ཨི་13་ང་ཏང་ཨི་5་སོང་། ཏེ་ནེ་ཀོཊ་ཨིན་ན་ཀོཊ་པོ་ཅི་གོ་ལོག་ཨིན་10་ཨི་གོ་ལོག་མ་ན། ཏེ་ནེ་ང་ཏང་ཅི་སོང་ཟེར་ན་P by B སོང་། P by B སོང་། ཏེ་ནེ་པར་པེན་ཌི་ཨི་ཀ་བེས་པོ་ཙམ་དུག་ཁོའི་བེས་ཧེ། ཁོའི་བེས་པོ་ཙམ་དུག་ཟེར་ན་5་དུག། ཁོའི་བེས་པོ་5་དུག། ཏེ་ནེ་པར་པེན་ཌི་ཀུ་ལར་བོ་ཙམ་དུག། པར་པེན་ཌི་ཀུ་ལར་བོ་ཙམ་དུག་ཟེར་ན་12་དུག། ས། ཏེ་ནེ་ཨི་སང་ང་ལ་ང་ཏང་དག་སང་ད་རྩལ་པིན་ཧ་ལ། ཏེ་ནེ་ཀོཊ་P ནང་ཀོཊ་P མའིནས་ཅི་ལོ་10P མའིནས་ཀོཊ R ཟེར་རྩལ་པིན། ཏེ་ནེ་འོ་ན་ཝེ་ལིའུ་ཐོབ་ཁན་བོ་ང་ཏང་ཨིན་ན་ད་པུཊ་ཅོ་ན་ཏེ་ནེ་ད་0་ཡོང་ས་ལ། འོ་ན་ཙོགས་ལ་ཐརཌ་ཀོ་ཤན་བོ་ང་ཏང་ཅི་དུག་ཟེར་ན་ད་ཧ་གོ་མ་གོ་ག་ཁུ་ཤི་ཕིང་ཅེས་ནོག་ཟེར་ཁན་བོ་ཟུག་གི་ན་ཧ་གོ་ན་ཏེ་ནེ་ང་ཏང་ལ་མོ་ཆ་ནོག། འོ་ན་ཙོགས་ལ་ཡང་ཙམ་ཞིག་ཡོད་ནང་ཏེ་ནེ་ད་གོ་མ་ལྟ་ཅེས་ཀྱི་ཀ་ཨེང་གལ་བོ་ཟེར་ཏེ་ནོག་ཟེར་ཅིག་ཧ་ལ་ལེ་མོ་ཅོས་ཏེ། ཏེ་ཐརཌ་ཀོ་ཤན་བོ་ཅི་དུག་ཟེར་ན། If sin A is equal to 3 by 4, calculate cos A ནང་tan A ཙོལ་ལོ་ཧ་ལ། ཏེ་ནེ་ང་ཏང་ཀ་ཟུག་ཟེར་ན་ནོག་ཡང་དག་ས་ཙོགས་ལ་ཙལ་ཅེས་ང་ཏང་པ་ཏ་ནོག། སའིན་བོ་ཅི་ཨིན། སའིན་བོ་ང་ཏང་P by A ཅི་ནོག། ཏེ་ནེ་3 divided by 4 སོང་། ཏེ་ནེ་འོ་ན་ཙོགས་ལ་ང་ཏང་ཀེ་བཏང་དགོས་ཤེས་ན་ང་ཏང་པ་ཏ་མེད་ཀྱག་གི་འོ་དོ་ཨེག་ཛེཀྚ་ཨེ་ཀུ་རེཊ་ཨིན་ན་ཨིན་མེན་ཟེར་ཁན་ཧ་ལ། ཏེ་ནེ་ང་ཏང་འོ་ན་ཙོགས་ལ་ཏེ་ནེ་རའིཊ་ཨེང་གལ་ཊྲ་ཡེང་གལ་ནེན་ཏེ་སའིན་A མ་ལ་ཨེང་གལ་A ནེན་སྤ། ཏེ་ནེ་ཡུ་པར་པེན་ཌི་ཀུ་ལར་སོང་ཧ་ལ། སའིཌ་ཨོ་པོ་ཟིཊ་བོ་པར་པེན་ཌི་ཀུ་ལར་སོང་ཡུ་ཧའི་པོ་ཊེ་ནུས་སོང་ཡུ་བེས་སོང་། བེས་སོང་། ཏེ་ནེ་ང་ཏང་པའི་ཐ་གོ་རས་བའི་ཡང་ལེ་མོ་ཅོས་ཟེར་ཅེས་by Pythagoras, using Pythagoras theorem. ཏེ་ནེ་ང་ཏང་H་hypotenuse ཀ་སྐོར་is equal to perpendicular ཀ་སྐོར་plus base ཀ་སྐོར་ཟེར་བཏང་ཅེས་ཧ་ལ། ཏེ་ནེ་ཡང་ང་ཏང་ཏེ་ནེ་བེས་པོ་ང་ཏང་བཏང་སྟེ་ཙམ་ཡོང་ཟེར་ན་B is equal to root 7K ཡོངས། ཏེ་སྟིང་ནེ་ང་ཏང་ཅི་ཙོལ་ལོ་cos A ནང་tan A། cos པོ་ཅི་ཨིན། cos པོ་B by H མེན་ན། འོ་ན་ཙོགས་ཊེན་པོ་ཙམ་ཡིན་ཟེར་ན་P by B། དག་ས་ད་ཅི་འདུག་ང་ཏང་ཨེང་གལ་གསུམ་ཀའི་ཙོགས་སུ་དེ་ཕི་ཡ་ང་ཏང་ང་ཅང་ཡོད་ཅེན་ཇེས་ལོང་མ་ཁྱོང་ང་འགྲིག་ཏེ་ནོག་ས། འོ་ཙོགས་ཅོ་ཅེས། དེ་ནས་ང་ཏང་ཡིན་ན་ཝེ་ལིའུ་ཅི་ཡོད་དེ་ཀེ་ནང་ཀེ་ཀེན་སེལ་ཅོས། དེ་ནས་ང་ཏང་ཝེ་ལིའུ་ཙམ་ཡོངས་ཡོངས་ཏེ་འདུག་ཁོ་རང་ཡི་ཀ་འདུག་དེ་ནས་འོ་ཇ་པུཊ་ཅོས། དེ་ད་ཨིའུ་ཤེས་ད་ཅི་སོང་ཧ་གོ་མ་གོ་ཧ་ལ་ལེ། དེ་ནེགསཊ་པོ་ང་ཏང་དེ་ནས་ང་ཏང་ཡང་ད་ཨི་སྟིང་ན་ཡང་ཀུ་ཨེ་ཤན་ཙམ་ཞིག་ཡོད་ན་འོ་ན་ཡང་ཙོགས་ཙོགས་རིག་ཀྱག་ས་ལེ། དེ་སྟིང་ནས་དེ་ང་ཏང་སེ་བེནཐ་ཀུ་ཨེ་ཤན་པོ་ལྟ་ན་ 8.1 སེ་བེནཐ་ཀུ་ཨེ་ཤན་པོ་ལྟ་ན་ཅི་འདུག་ཟེར་ན། If cot theta is equal to 7 by 8, evaluate ཧ་ལ་དེ་ནས་ 1 plus sin theta, 1 minus sin theta divided by 1 plus cos theta, 1 minus cos theta ལོ་ཧ་ལ། དེ་ནས་ཨི་ཕའིན་ཌ་ཨའུཊ་ཀ་ཟུག་ཤིག་ཅོ་ནོག་ཟེར་ན། གོ་མ་ད་ཅང་མ་ཟ་ཅི་འདུག cot theta, cot theta is equal to 7 by 8. ཡང་ 7 by 8 ཡོད་ན་ང་ཏང་ཅི་ནོག་ལོ་ཌི་ཝའིཌ་ཕོར་མུ་ལ་ཡོད་ན་ང་ཏང་ཨེ་ཀུ་རེཊ་པོ་མེད་ནོག་མ་ལ་ཧ་ལ། ཨེ་ཀུ་རེཊ་མེད་པ་སང་ནི་ང་ཏང་ཀེ་ཀེ་དང་ཅེས་ which is equal to དེ་ནས་ང་ཏང་ཅི་ནོག cot theta is equal to P by B ནོག་པ། B by P ནོག which is equal to 7 by 8. དེ་ནས་ང་ཏང་ཨིས་ཀ་ཀེན་སེལ་ཅོས་པ། དེ་ནས་ད་ཅང་ང་ཏང་ 7 by 8 ཁོ་རང་ཡོངས་ཏེ་ནོག་ད་དེ་ན་སོང་པ་ས་ལེ། དེ་སྟིང་ན་ཨིན་ན་ང་ཏང་ཀེ་ཝེ་ལིའུ་པོ་ཨིན་ནེ་ཀ་ཀེ་བོར་ཅེས་ས་ཡུ་སོ་རི་ཀ་ནོར་ཏེ་ཀེ་དང་སྟེ་ནོག་ནོར་ཏེ་ཀར་ཅོས་ཏེ་ནོག་དེ་སྟིང་ནས་ང་ཏང་ཨིན་ན་པར་པེན་ཌི་ཀུ་ལར་རང་བེས་པོ་འདུག་ད་ང་ཏང་ཧའི་པོ་ཊེ་ནས་པོ་མི་ནུག་ཧའི་པོ་ཊེ་ནས་པོ་ཚལ་ཅེས་སི་ཕི་ཡ་ཡང་ང་ཏང་ང་ལ་ཅི་ཡུས་ཅོད་པིན། By using Pythagoras theorem ཟེར་ཅིག་ཡུས་ཅོད་པིན་ཧ་ལ། འོ་ན་ཟུ་ཡུས་ཅོ་ཅེས། དེ་ནས་ h square is equal to དེ་ནས་ཧའི་པོ་ཊེ་ནས་ཀ་སྐུ་ཡར་བེས་སྐུ་ཡར་པླས་པར་པེན་ཌི་ཀུ་ལར་ཀ་སྐུ་ཡར་ཅོས་པ། དེ་ད་ཧའི་པོ་ཊེ་ནས་པོ་ཙམ་མོ་ཟེར་ན་རུཊ་ 113 ཀེ་ཡོང་ས་ལ། དེ་ནས་ཡང་ང་ཏང་དེ་སྟིང་ཅི་ཅོ་དགོས་ཏེ་ནོག་ཟེར་ན་sin theta, sin theta is equal to P upon H མེད་ན་ཧ་ལ། དེ་སྟིང་ནས་P པར་པེན་ཌི་ཀུ་ལར་པོ་ 8 འདུག་དེ་ནས་ཡུ་ཅི་ལོ། ང་ཏང་ཧའི་པོ་ཊེ་ནས་པོ་རུཊ་ཨོཕ་ 113 ཡོངས་ཏེ་ནས་ཀེ་ནང་ཀེ་ཀེན་སེལ་སོང་པ་སང་ན་ 8 root of 113 ཡོངས་ཏེ་ནོག་ས་ལེ། དེ་སྟིང་ནས་ད་ང་ཏང་ཡང་ཅི་ཀལ་ཅེས་ཨ་ཀལ་སོང་ད་ང་ཏང་ཅི་འདུག་ཟེར་ན་ 1 plus sin theta ཀལ་ཅེས་ཡང་ cos theta། ཨིན་ cos theta ཅི་ནོག cos is equal to B by H ཨིན་ནོག་ཧ་ལ། B by H དང་སྤ་དེ་སྟིང་ན་ད་B པོ་ང་ཏང་ 7 ཡོད། དེ་ནས་ཨ་འོ་བ་ཀེ་ནང་ཀེ་ཀེན་སེལ་སོང་ 7 root 113 ཡོངས། དེ་སྟིང་ང་ཏང་ཁ་ཐོག་ལེ་མོ་ཅོས་ཏེ་ཀུ་ཨེ་ཤན་པོ་ལྟ་ན་ཅི་འདུག་ཟེར་ན་ A plus B, A minus B འདུག་ཧ་ལ། དེ་ནས་ཅི་ནོག A plus B, A minus B ཨིན་ན་ A square minus B square མ་ན་ཧ་ལ། འོ་དེ་གཉིས་ཀའི་ཀ་སོང་། དེ་ནས་ད་ཕི་ཀ་ཝེ་ལིའུ་ཀུན་པུཊ་ཅོས། དེ་ནས་ང་ཏང་དེ་ན་བའི་སྐུ་ཡར་ཅོས། ང་ཏང་ཨི་ཝེ་ལིའུ་ང་ལ་ཡོད་པིན་ན་སའིན་པོ་ཙམ་ 8 root of 8 divided by root of 113 འོ་ཀ་སྐུ་ཡར་ཅོས། དེ་ནས་ང་ཏང་ཨན་སར་པོ་ཡོང་མཁན་པོ་འོག་ཤིག་ཡོངས་ཏེ་ཨིན་ནོག་ས་ལེ། དེ་ནས་ཡང་དེ་ནས་ཧ་གོ་སྟེ་འགྲོ་ཧ་ལ་ཚང་མ། དེ་སྟིང་ནས་ང་ཏང་ 8th ཀུ་ཨེ་ཤན་པོ་དག་ས་ཙོགས་ལ་ང་ཏང་ཡང་ 8th ཀུ་ཨེ་ཤན་པོ་ག་གུ་ཕིང་ཅ་ནོག་ཟེར་ན་ 3 cot A is equal to 4 འདུག་ཧ་ལ། Check whether ཨི་བོ་ནང་ཨི་དན་ད་ཨིན་ནོག་མེན་ནོག་ཟེར་ང་ཏང་ཀུ་ཨེ་ཤན་ཊེསཊ་ཏེ་ནོག་ཧ་ལ། དེ་ནས་འོ་ཙང་སང་ནམ་ཞིག་ང་ཏང་ཨི་ཙོགས་ལ་ཀུ་ཨེ་ཤན་ཡོད་ན་ནམ་ཞིག་ནང་ཅི་ཅོས་ཟེར་ན་གོ་མ་ད་ང་ཏང་གི་ཝན་པོ་ཅི་འདུག་ལྟོས། གི་ཝན་པོ་ཅི་འདུག cot A is equal to 4 upon 3 ནོག་ཧ་ལ། 4 upon 3 ནོག་དེ་ནས་མ་ད་གར་ cot is equal to ནོག B by P། པར་པེན་ཌི་ཀུ་ལར་པོ་ང་ཏང་ཙམ་ཡོད། པར་པེན་ཌི་ཀུ་ལར་པོ་ང་ཏང་ 3 ཡོད། དེ་སྟིང་ནས་ང་ཏང་ཅི་བེས་པོ་ཙམ་ཡོད། 4 ཡོད་ཧ་ལ། བེས་པོ་ 4 ཡོད། དེ་སྟིང་ཡང་འོ་དེ་ཀ་ང་ཏང་ཅི་སོང་འོ་དེ་ཀ་ཧོལ་སྐུ་ཡར་ཅི་ཟེར་ན་ང་ཏང་ 10 པོ་སྐུ་ཡར་མིན་ནོག་ཧ་ལ། འོ་དེ་དང་ divided by 1 plus དེ་ནས་ P པར་པེན་ཌི་ཀུ་ལར་དེ་ན་ནོག 3 སོང་ཧ་ལ། པར་པེན་ཌི་ཀུ་ལར་ 3 ཨ་བང་ 4 བེས་པོ་ 4 སོང་ཀ་ཧོལ་སྐུ་ཡར་ཏོང་། དེ་ནས་ which is equal to cos square. Cos པོ་ང་ཏང་ཙམ་འདུག་ཟེར་ན། Cos པོ་ང་ཏང་འདུག 4 divided by 5 འདུག་ཧ་ལ། 4 divided by 5 ཀ་ whole square minus sin པོ་ཙམ་འདུག་ཟེར་ན་ 3 divided by 5 ཀ་ whole square འདུག་ཧ་ལ། དེ་ནས་ཟུག་ཡོད་དང་ཅེས་དེ་སྟིང་ན་ད་འོ་ཙོགས་ལ་ང་ཏང་ཡང་ནམ་ཀུ་ཨེ་ཤན་འོ་ཙོགས་རེ་ཡོད་ན་ང་ཏང་ཕའིན་ཌ་ཨའུཊ་ཅོ་ཅེས་ཡོད་ན་ནམ་ཨིན་ནང་ཅི་ཅོ་ཅེས་ཟེར་ན་ང་ཏང་ 10 གོ་མ་ད་ཅང་མ་ཟེར་ན་ང་ཏང་པར་པེན་ཌི་ཀུ་ལར་བེས་ཧའི་པོ་ཊེ་ནས་པོ་གསུམ་ཀ་བཙལ་ཅེས་དེ་སྟིང་ན་ད་ཟུག་ཅོ་ཅེས་ཧ་ལ། དེ་སྟིང་ནས་ང་ཏང་ཅི་འདུག་ཟེར་ན་ 1 minus 3 3 ཟ་ཙམ་ནོག 3 3 ཟ་ 9 སོང་4 4 ཟ་ 16 སོང་། འོ་ན་ཙོགས་ལ་ང་ཏང་ཙམ་སོང་ཟེར་ན་ 1 plus 3 3 ཟ་ 9 4 4 ཟ་ 16 སོང་ཧ་ལ། དེ་ནས་ which is equal to ཅི་སོང་ཟེར་ན་ 4 4 ཟ་ 16 5 5 ཟ་ 25 minus 3 3 ཟ་ 9 5 5 ཟ་ 25 which is equal to ཙམ་སོང་ཏེ་ནོག་ཟེར་ན་ 7 divided by 25. འོ་ན་ཙོགས་ལ་ཡུ་ང་ནམ་ཅིག་ང་ཏང་སོལ་ཅོ་ན་མཉམ་པོ་ 16 ནང་ 16 ཀཊ་སོང་ཨིན་ན་ minus 16 minus 9 ཅོ་ཙམ་སོང་། 16 minus 9 པོ་ 7 སོང་། དེ་ནས་ 9 plus 1 10 སོང་། ང་ཏང་དེ་ which is equal to ཅི་སོང་ཟེར་ན་ 16 ནང་ 9 ཕུད་པ་ང་ཏང་ཙམ་ནོག་ 7 ཡོང་ས་ལ། དེ་ནས་ divided by 16 ནང་ 16 ང་ཏང་ཀེན་སེལ་སོང་། དེ་ནས་ཨིས་ཀ་པླས་སོང་པ་ 25 སོང་། Which is equal to ང་ཏང་ 7 བང་ 25 སོང་། Which is equal to ཅི་སོང་ཏེ་ནོག་ཟེར་ན་ལེཕ་ཧེན་ང་ཏང་ཅི་སོང་ཏེ་ནོག་ཟེར་ན་ལེཕ་ཧེན་སའིཌ་པོ་ ཨིཀ་ཝལ་སོང་སྟེ་ནོག་རའིཊ་ཧེན་སའིཌ་ན་ཉམ་པོ། ཏེ་ནེ་ཨི་བེ་ཇ་སྟེ་ང་ཏང་པྲུཕ་སོང་སྟེ་ཡོག་གི་ཨིན་སྐ་ཌན་ཌ་དུག་ཟེར་ཏེ་ཧ་ལ། ད་འོ་ན་ཙོགས་ལ་ཡང་ཨིན་ན་ཙོགས་ལ་ཀོ་ཤན་མང་པོ་ཡོང་ནོག་ས། ཏེ་ཕི་ཡ་ཊྲིཀས་པོ་ཅི་ནོག་ཟེར་ན་ང་ཏང་ནམ་ཨིན་ནང་ཨེ་ཙོགས་ཀོ་ཤན་ཅིག་ཡོང་ན་གོ་མ་ང་ཏང་རའིཊ་ཨེང་གལ་ཊྲའི་ཨེང་གལ་ཅིག་ཅོས་ཀ་ཨེང་གལ་བོ་ཟེར་ཏེ་ནོག་ལྡེ་མོ་ཅོས་ལྟོས་ཀི་ཨེང་གལ་བོ་ག་ཟེར་ཏེ་ནོག་ཟེར་ཁན་བོ་ལྟོས་ས། ཏེ་ཨེང་གལ་བོ་ལྟ་སེ་སིང་ན་ང་ཏང་ཨེང་གལ་བོ་ད་ཆ་ན་ཀ་ཨེང་གལ་བོ་ཟེར་ཏེ་ནོག་པ་ད་ཟེར་ཨེང་གལ་ཨེ་ཟེར་ཏེ་ཁོའི་པོ་ཟེར་པོ་ཅི་ང་ཏང་པར་པེན་ཌི་ཀུ་ལར་ཡོད། ཏེ་ནེ་འོ་དེ་པ་ད་སོང་སྟེ་སྟིང་པོ་ནེ་ཏེ་ནེ་ང་ཏང་པར་པེན་ཌི་ཀུ་ལར་ཐོབ་ཧའི་པོ་ཊེ་ནུས་ཐོབ་བེས་ཐོབ། ཏེ་ནེ་ཏེ་སུམ་ཀ་པ་ད་སོང་སྟེ་ཏེ་ནེ་ང་ཏང་པུ་ར་ཅི་ཞིག་ཡོད་དང་ཕིང་ཡ་ན་ནོག། ཏེ་ནེ་ནམ་ཞིག་ནང་ཝེ་པོ་ནོག་ཚང་མའི་སང་ལ་ང་ཏང་པར་པེན་ཌི་ཀུ་ལར་བེས་འོ་ཚང་མ་ཐེན་ཕའིན་ཨའུཊ་ཅོ་ཅེས་ཧ་ལ། ཏེ་ནེ་ཨིན་ན་ནང་ཉམ་པོ་ཏེ་ནེ་ཡང་ཀོ་ཤན་ཉིས་སུམ་ཅིག་དུག། ཏེ་འོན་ལ་མོ་དུག་ཡང་ཤེས་ཤེས་དུག་ས་ལེ། ཏེ་ནེ་ཨིན་ན་ནང་ཉམ་པོ་8.1་བོ་ང་ཏང་ཚར་ཏེ་ནོག། ཏེ་ནེ་རེ་བ་རག་ཚང་མ་ཧ་གོ་སྟེ་འགྲོ། ཡང་ཧ་གོ་སྟེ་མེད་ན་ཀོ་མེནཊ་སེག་ཤན་ནི་ནང་ཡང་ཉེ་རང་གུན་ནིས་ཀོ་མེནཊ་ཅོ་ནང་འགྲིག་ཏེ་ནོག།